ตาธนาဆိုတာလူအပြင်မှာတည်တာမဟုတ်ဘူးပြောမယ်ဆိုလို့ရှိရင်ဘုရားအကြောင်းကံတွေကတာธนาမဟုတ်ဘူးတာธนาဆိုဒီမှာမြတ်စွာဘုရားရဲ့အဆုံးအမဆံသာတော်ဒီတာဘုရားအဲ့ဒီအဆုံးအမသံသာတော်တွေကိုအကြောင်းပြုပြီးတော့လူကြတန်းကြလို့ဘုရားတွေအကြောင်းတွေကံတွေဖြစ်လာတာဟုတ်သူတို့ကတာธนาမဟုတ်ဘူးတာธนาဆိုဒီမှာမြတ်စွာဘုရားရဲ့အဆုံး ကြည့်မြတ်စွာဘုရားကုသိုလ်တန်ပတ်သက်ပြီးဘယ်လိုဆုံးမလဲပုံညာစေပုရိတော်ကိရာတရဝတရားဟာကုသိုလ်ကောင်းမှုလုံးပယ်ဆိုရင်လဲလဲလုံးပါဘူးကုသိုလ်ကောင်းမှုလုံးလုံးပယ်ဆိုလို့ရှိရင်ကိရာနံပုဏ္ဏပုဏ္ဏထပ်ထပ်လုံးဖြစ်အောင်လုံးပါဘူးအခုမဟာတုတ် ญาติเวสสีรันเมย์ส่วนดีกุฎกองมันเนี่ยชอบเจ็งม้องตอง68เนาะถัดๆลงถัดๆลงจ้ะเออกุฎกองมันลุ่ยถัดๆลงป่ะเนี่ยเนี่ยส่วนปุณณปุณณกิริรานันปุณณปุณณไอ้กุฎกองมันจริงๆถัดๆลงป่ะ ธรรมิสานังกิริรันทะนึกขึ้นในสานะมวยทางสรุปกุฎกองผู้ทุกข์ลุกทาไปสวยนึกถ้าลุกขึ้นออกจุซาจริงๆชัดๆลุกขึ้นออกจุซาลุกขึ้นในสานะก็เลยเป็นเย็นในมาชิตันนี่ออกทาว่าจอกอีโลไต่ต้วนยะเลยสวยทุกข์ปุญญะตะอุเสยอปุญญะตะกุฎกองผู้อุเสยอมิมิตันนะมา တို့တက်များပြားလာခြင်းတွေသူခေါ်ချမ်းသာဒုက္ခရခြင်းအကြောင်းပဲဖြစ်တယ်။လောကလူတွေကချမ်းသာခြင်းနဲ့သို့တော့အကုသိုလ်တွေယဉ်နေများလာပြီဆိုရင်ဆင်းမှာပဲသိကြ။ကုသိုလ်တွေယဉ်နေနှလုံးထဲမှာများလာပြီဆိုမှချမ်းသာမှာဖြစ်တယ်။ဒါကြောင့်မို့သစ္စာပြားရဲ့အဆုံးအမတရားတော်တွေကိုလုံးတဲ့ကုသိုလ်ကောင်းမှုသည်စေရနာမှန်မှန်နဲ့ เสรณากองๆเนี่ยปิดลงเช่นอาภิกันก้องมาဖြစ်တယ်กันก้องလို့ရှင်လေအကျိုးပေးကောင်းမှာဖြစ်တယ်အကျိုးပေးကောင်းမှုကံကောင်းမှုအကျိုးပေးကောင်းအောင်ကံကောင်းမှုလို့တယ်ကံကောင်းမှုအတွက်เสรณากองမှုလို့တယ်ဆိုတာလေခွင့်ဆက်အနေနဲ့မှတ်သားပြီးရဘုရားရဲ့အဆုံးအမကိုယဉ်ထဲမှာမှတ်သားလို့ကုသိုလ်ကောင်းမှု ဆင်ဆက်မပြတ်မိမိတို့တဏ္ဍာမှာဖြစ်ပွားအောင်ကြိုးစားအားထုတ်နိုင်ကြပါစေကုန်သတည်း